ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ32. ܛܘܒܐ ܠܗܘ ܕܫܒܝܩܬܐ ܝܠܗ ܓܢܗ̈ܐ، ܡܟܘܣܝܬܐ ܝܠܗ ܚܛܝܬܗ. ܛܘܒܐ ܠܐܢܫܐ ܕܠܐ ܚܫܒܢ ܡܪܝܐ ܐܠܗ ܥܘܠܐ، ܘܠܝܬ ܒܪܘܚܗ ܦܠܡܐ. ܟܕ ܫܬܩ ܠܝ ܒܠܥ ܠܗܘܢ ܓܪ̈ܡܝ، ܒܓܪܓܡܬܝ ܟܠܗ ܝܘܡܐ. ܣܒܒ ܕܐܝܡܡܐ ܘܠܝܠܐ ܝܘܩܪܢ ܥܠܝ ܐܝܕܘܟ. ܕܥܪܗ ܬܠܝܠܘܬܝ ܠܒܪܙܐ ܕܩܝܛܐ. ܚܛܝܬܝ ܒܬ ܡܕܥܢ ܐܠܘܟ، ܘܥܘܠܝ ܠܐ ܟܘܣܐ ܠܝ. ܐܡܝܪܝ ܒܬ ܡܘܕܢ ܥܠ ܓܢܗܝ ܠܡܪܝܐ، ܘܐܢܬ ܫܒܝܩ ܠܘܟ ܥܘܠܐ ܕܚܛܝܬܝ. ܒܘܬ ܕܐܗܐ ܒܬ ܦܪܦܠ ܟܠ ܛܒܐ ܒܝܘܟ ܒܙܒܢܐ ܕܡܫܟܚܬܐ. ܡܓܕ ܒܫܦܟܬܐ ܕܡܝ̈ܐ ܪܒܐ ܐܠܗ ܠܐ ܡܛܝ. ܐܢܬ ܣܬܪܐ ܝܘܬ ܩܬܝ، ܡܢ ܥܝܩܘܝ ܒܬ ܚܡܬ ܠܝ. ܒܙܡܪ̈ܝܬܐ ܕܦܘܪܩܢܐ ܒܬ ܚܕܪܬ ܠܝ. ܒܬ ܡܦܪܡܢܘܟ ܘܒܬ ܡܠܦܢܘܟ ܒܐܘܪܚܐ ܕܐܙܠܬ. ܒܬ ܥܒܕܢ ܪܐܝ ܥܠܘܟ ܥܝܢܝ. ܠܐ ܗܘܝܬܘܢ ܐܝܟ ܣܘܣ̈ܐ، ܐܝܟ ܟܘܕܢܐ ܕܠܝܬ ܦܪܡܝܬܐ. ܐܝܢܝ ܕܐܬܝ ܠܙܒܛܘܢܐ ܒܦܚܘܕܐ ܘܠܡܐ. ܐܢ ܠܐ، ܠܐ ܩܪܒܢܝ ܐܠܘܟ. ܪܒܐ ܝܢܐ ܕܪܕܐ ܠܒܝܫܐ، ܘܣܒܪܢܐ ܒܡܪܝܐ. ܫܦܩܬ ܒܬ ܚܕܪܝܐ ܠܗ. ܚܕܝܡܘܢ ܒܡܪܝܐ، ܘܦܨܘܚܘܢ ܙܕܝܩ̈ܐ، ܘܙܡܘܪܘܢ ܟܠܝܗܝ ܬܪ̈ܘܨܐ ܕܠܒܐ.